हेलो फ्रेंड्स, जय जगन्नाथ। तो चलते देखिए मो माँ कौन करुच्ची। हाँ कि करछु खाइते बसिली आज द्वितीय हूँ तो परटा बसिली खाइते ए खाइली मिठा दे खाऊछु ना। हाँ किसी करते इच्छा ना सकाल पाखु कम कर थकीगली कम सारे बसिली परटा कर मिठा परटा खाऊँ पूजा दला मिठा आसला तो मिठा आसला। देखो सांग मैंने मो माँ 12टा पारे गला मो माँ एबे बसी खाऊची जस्ट। ହଉ କି କରିବି କାମ ଦାମ ସରିଲେ ସିନା ଖାଇତେ ବସିବେ ଯେତେ କରିବେ ତ ସରୁନା ତ କରିକି ଖୁଏଇତେ ଭଲ ଲାଗେ କିନ୍ତୁ ନିଜେ କରିକି କିଛି ଖାଇତେ ଇଚ୍ଛା ହୁଏ। ଯାହା ହଉ ଦିଟା ଖାଇଦେନା ଗଲା କଥା ଆଉ ଖାଲି ପରଟା ଯେମିତି ଖାଇଥାନ୍ତି ଯେତେବେଳେ ଅଛି ମିଠା ଟିକେ ନେଇ ବସିଗଲି ଆଉ ତ ନିଜେ କରିକି ଖାଇଲି ନହେଲେ ନାଇଁ ଆଉ ଏ ତ ଏତେ କାମ ସାରିକି ଆସିଲି ଖାଇ ତ ଏଇ ମାଙ୍କଡ ଗୋଟେ ମାନେ ତରଭୁଜ ଖାଇକିରି ଚୋପା ପକେଇକିରି ଯାଇଛି ପୁଣି ତାକୁ ଫେର ସଫା କରିବି ଯେତେ କରିଲେ ସାରିବନି ତୁ ତ ଗୋଟେ ବିଛୁଆତି ଅଛୁ ମୋର ସବୁ କାମ କମେଇ ଦଉଛୁ ଆଉ କହିବୁ 12ଟା ବେଳେ ମାଆ ଖାଉଛି। ମୋ ସାଙ୍ଗ ମାନେ କିଏ ମିଠା ଆଉ ପରଟା ଖାଇବେ ଆସନ୍ତୁ ମୁଁ ତ ମିଠା ପରଟା ଖାଉଛି ଆଜି ଦ୍ୱିତୀୟରେ ଆଉ